ເຊັກອາລົມ ເຊັກອາການ ເຊັກຄວາມຢ້ານ ມາເຊັກຢູ່ປະຈຳ. ຖ້າເຮົາບໍ່ມານະ ຖືວ່າເຮົາຈະກາຍຄົນປະໝາດ ເພາະວ່າຢູ່ກັບຜູ້ຄົນຫຼາຍໆນີ້ ມັນຈະບໍ່ຢ້ານ ເວລາເຂົ້າຜູ້ດຽວມັນຊິຢ້ານ. ອັນນີ້ຄືການມາກວດເຊັກຈິດຕົວເອງ ເພື່ອທີ່ເຮົາຈະເອົາຊະນະຄວາມຢ້ານ ເພື່ອທີ່ຈະຮູ້ຮັບສັດຈະຄວາມຈິງທີ່ເກີດຈາກອາການປຸງແຕ່ງ. ມັນເກີດດັບ ເກີດດັບ ເຮົາຕ້ອງເຫັນມັນ. ຖ້າວ່າຢາກເຫັນຄັກໆ ຕ້ອງໄປໝ່ອງທີ່ສະຫງັດທີ່ສຸດ ແລ້ວມັນຈະເຫັນແບບລົວໆເລີຍ 1 ນາທີເປັນພັນໆຊຸດ ຄວາມຄິດຕົວນີ້. ຖ້າເຮົາມີສະຕິຕັ້ງໝັ້ນ ເຮົາຈະຮັບຄວາມຄິດໄດ້ ເຮົາກໍຊິສະບາຍ. ແຕ່ເກີດເຮົາຮັບບໍ່ໄດ້ ຄວາມຄິດປຸງແຕ່ງເຂົ້າມາ ເພາະວ່າຍິ່ງຄິດຍິ່ງທຸກ ຍິ່ງຄິດຍິ່ງເສົ້າ ຍິ່ງຄິດຍິ່ງໝອງ ຍິ່ງຄິດຍິ່ງຈົມ. ເພາະວ່າຄວາມຄິດນີ້ມັນທຳລາຍເຮົາທຸກພົບທຸກຊາດ ແລະ ຊາດນີ້ເຮົາຢ່າປ່ອຍໃຫ້ມັນທຳລາຍເຮົາອີກ. ເຮົາຕ້ອງເບິ່ງຄວາມຄິດຄວາມປຸງແຕ່ງນີ້ ຈົ່ງທຳລາຍມັນໃຫ້ໄດ້. ນີ້ວິທີທຳລາຍຂອງຄູບາຄືເຂົ້າວິປັດສະນາ ໃຫ້ມັນສະຫງົບ ໃຫ້ມັນສະຫງັດທີ່ຈິດທີ່ໃຈ. ຖ້າເກີດວ່າເຮົາບໍ່ເຂົ້າວິປັດສະນານະ ຈິດໃຈເຮົາບໍ່ສະຫງົບນະ ເຮົາຈະໄປຢູ່ໃສມັນກໍບໍ່ສະຫງົບ. ຖ້າເກີດວ່າເຮົາສະຫງົບຢູ່ທີ່ຈິດທີ່ໃຈນີ້ ຢູ່ໃສເຮົາກໍເປັນສຸກ. ເຮົາຈະບໍ່ມີຄວາມທຸກ ເພາະວ່າມັນເຢັນຊ່ຳ ມັນເຫັນຈາກພາຍໃນ. ເຮົາມີຕາໃນ ເຮົາກໍເລີຍຮູ້ຈັກສະພາວະຂອງຈິດທີ່ມັນເກີດດັບ ເກີດດັບຢູ່ນີ້.